KNU ကယင်ယူကယင်မျိုးသားအစည်းအရုံးကော်တူးလေအုပ်ချုပ်နယ်မြေဒူပလာယာခရိုင်ကျုံတို့မြို့နယ်အတွင်းအကြမ်းဖက်မြန်မာစစ်ကောင်စီတပ်မှပြည်သူလူထုများအပြစ်မှတ်ထားပြီးပြည်သူလူထုများနေထိုင်ရာခြေရွာများအတွင်းနှင့်လောက်ကန်စားတောက်ရာလုပ်ငန်းခွင်များအတွင်းသို့ရည်ရွယ်ချက်ရှိရှိပြစ်မှတ်ထားတိုက်ခိုက်ခဲ့သောကြောင့်အပြစ်မဲ့ရတားပြည်သူတအူးတေဆုံးခဲ့ရပြီး ပြည်သူလူထုပိုင်အိုးအိမ်ပစ္စည်းများပျက်စီးဆုံးရှုံးခဲ့ရသည်။ KNU ကျုံတို့မြို့နယ်အတွင်း2024ခုနှစ်အောက်တိုဘာလ24ရက်နေ့လယ်အချိန်ခန့်တွင်အာနာသိန်းအကြမ်းဖက်မြန်မာစစ်ကောင်စီတပ်တက်တက်အမြောက်ကုန်းမှဟောင်ဝိဇာလက်နက်ကြီးဖြင့်အတွဲလိုက်ပစ်ခတ်ခဲ့ရာရေပူကြီးကျေးရွာအတွင်ကြားရောက်ပောက်ကွဲပြီးပြည်သူလူထုပိုင်နေအိမ်တလုံးထိခိုက်ပျက်စီးခဲ့ရသည်။ 2024ခုနှစ်အောက်တိုဘာလ29ရက်နေ့အကြမ်းဖက်မြန်မာစစ်ကောင်စီတပ်တက်အမြောက်ကုန်းမှထပ်မံ၍ဟောင်ဝစ်စာ၃လုံးဖြင့်လမ်းပစ်ခတ်ရာရေပူကြီးကျေးရွာအတွင်ပစ်ခတ်ခဲ့ရာကျေးရွာနေနန်းနင်းမုံကြီးနှင့်မန်းမြင့်လွင်ကြီးတို့စပါးကြီးနှင့်စိုက်ပျိုးတိနံပင်များထိမှန်ပျက်စီးဆုံးရှုံးခဲ့ရပြီးဤရွှေပွဲအောင်ဤနေအိမ်တလုံးလည်းထိမှန်ပျက်စီးခဲ့ရကမန်းကျော်ဝင်းမြင့်ဤထင်းတူလောင်ယုံထိမှ
ထိုတက်တဲ့အမြောက်ကုန်းမှဟောင်ဝိဇာ24လုံးဖြင့်ထပ်မံပစ်ခဲ့ရာရေပူကြီးကျေးရွာကောဝါလဲကျေးရွာနောက်တမန်ကျေးရွာနှင့်ဝင်းပြကျေးရွာများ၏အပြင်ဘက်သို့ကြားရောက်ပောက်ကွဲခဲ့ပြီးအဆိုပါလက်နက်ကြီးကြားရောက်ပောက်ကွဲမှုကြောင့်ရေပူကြီးကျေးရွာနှင့်မန်းကျော်စွာဝီ၄၀ခုနှစ်မှာဘယ်ဘက်ရင်အောင်ပောက်ထွက်ထိမှန်တန်ရာဖြင့်တည်ဆုံးခဲ့ရသည်။ အာနာသိန်းအကျန်းဖတ်မြမစစ်ကောင်စီတက်စကခ1,250,000ရာတုံးဆဲတက်တက်ရင်လက်အောက်ရှိတက်တက်အမြောက်ကုန်းမှဟောင်ဝိဇာလက်နက်ကြီးဖြင့်ရန်တန်းပစ်ခတ်မှုကြောင့်ရေပူကြီးကျေးရွာမှရွာသူသားများစုစုပေါင်း3,940ဦးသည်ဘေးလွတ်ရာသို့ထွက်ပြေးတိမ်းရှောင်နေရသည်။ မွန်ပြည်နယ်တန်ဖြူစီရဲ့မြို့အခြေစိုက်ပိုင်ရှင်မဲ့လူမှုကူညီရေးအသင်းဥက္ကဋ္ဌအပါအဝင်အသင်းဝင်တချို့ဖမ်းဆီးအမှုဖွင့်ခံရပြီးနောက်အသင်းကိုဖျက်သိမ်းလိုက်ပြီးလို့အသင်းနယ်နီးစပ်သူတွေကပြောပါတယ်။ပိုင်ရှင်မဲ့လူမှုကူညီရေးအသင်းဥက္ကဋ္ဌဦးရဲမင်းထိုက်အပါအဝင်အသင်းဝင်5ဦးကိုပြီးခဲ့တဲ့စက်တင်ဘာလအတွင်းအကြမ်းဖက်မြန်မာစစ်ကောင်စီတပ်ကဖမ်းဆီးစစ်ကြောမှုတွေလုပ
Aro, Aten Okata, Uye Mintai, Atenwe, Kopudune, Goenjirogo, Ajampamu, Daikeye Ubre Boma, Nase Nyane, Mupwe Ye Yugevare, Mumjinema, Anna Dengala Adwe, Lumukuni, Atenwe, Majakana Sodalo, Pan Sisese Kaneabi, Eritema, Tanfuziene, Mudo Munega, Lumukeye, Atenwe Na Ugo, Ajampanema Sikongsiga, Tangan Jitan Chamatavare, Aten Okata Bawin, Aten Wendong Ugo, Ajampa Nyama Sikong Siga, Ajampa Ubre Rene, Amupun Lai Dajang, Aten Sala Leba Pumachinai Nore Dwe, Aten Wen Alone, Sanaya Atengu, Chatin Lai Dapche Bare, Amupun Kanyare, Aten Okata Bawin, Aten Wendong Ugo, Sijoye Gani, Tanfuzia Yesakan, Eri Gani Matase, Molamian Tangu, Yangle Jung Nang Tabi, Molamian Kaye Diayong Ma, Diayin Sainia Bare, Ajampa Myanmar Sitkong Si ga ro phan si amu phwin lai de Aten Okata Apawin Aten Win Tong U ha Pidu ka kwe ye tet phwe than ngwe je thauk pat mu re lou saung khe de lo so swe tha ba de phet tain lai de pai shin me lu mu ku ni ye tin ha 2018 khu nit ga mon pi ne so ya si ma Aten phwe mhat pon tin tha bi thi kai lu na re ne aye bor lu na re go ku ni ke se ye lou ngan re lou saung pe ga da phet ba de Aten phet tain lai bi naw Aten ma atong piu ni re, luna ten yin ka le zi go, miyo bo lu mu gu ni aten ta ten ten, luren lai bi, yong asa u go le piu cha lai bi lo so ba re. Aten yong atuin yong tong pri bo ga pisi, ke ze ye tong pisi re a long go, aten na re, pan si kan ya jay ma, ao ming la ya kwa o cho ye mu, u mi ao ne, a paong ba re ga, ten si di ga ne ti, gyan be ra miyo ma si de bu lo ti ya ba re. ကော့ကရေးရက်ွက်ကျေးရွာများသို့လှိုင်ဝအကျန်းဖက်မြန်မာစစ်ကောင်စီအမြောက်ကုန်းမှလက်နက်ကြီးဖြင့်ပစ်ခတ်ခဲ့ခြင်းမြေပြင်စစ်ကြောင်းများကဒရုန်းဖြင့်ပုံကျဲခြင်းတို့ကြောင့်တရားဝီရက်ွက်ရန်ကုန်ကျေးရွာနှင့်ရေဘူးကြီးကျေးရွာတို့မှဒေသခံများထိခိုက်ဒေဆုံးမှုရှိကြောင်းဒေသခံများကပြောသည်။
ก็ยังมีด้านลุ่มยาวยิ่งเต็มร้อมหาไม่เต็มยาไปสู่ได้แค่แขนยาดีก็กลายมีสิจะแจ้งเพิ่มยามาสิกองสิเดอองสิยาสิจ้องยาดีอยากกว่าจีว่าไปตัวนั่นแหละจีพิฆาตมูอับยิ่งโรนี่ปงเจมูลูกสองตัวจังที่ตาแขนยาที่ใกล้เดียร์ยาชิมูชินีจังที่ตาแขนเดียร์ยิ่งมีธรรมะตียาดีตอนนั้นยิ่งสิยิ่งเนี่ยมีเดียร์ยิ่งมีตะคูกะ อาชาลันเปิดเตะองศิยาสิจังศิรันสแคนริการ์โรแต่ศิรันนั้นเขียนด้วยตัญญาเรย์อาจารย์พันยมาสิเตกะก็กรีบเปลี่ยนสุดตัวเรย์ยังกูพันมากะอาจารย์พันยมาสิเตกะยาวกูอากาเวยูบีไตนีโรไตเปิดสับชนีเรย์หูเปียวดีอาจารย์พันยมาสิกองศิกะก็กรีมิวกูเปลี่ยนเลตสวยเนียยูบีที่แค่ไตไข่เนียดีเอพยิมยูรินกงมีใบเนียสิพงศิจังกงมีมียาอาไข่มาสาวูสิดีพงศิจังมียาเรย์อาจารย์พันยมาสิกองศิเตเนตมีตาสุเวมียาบาสแคนชาแต่สวยโคลงในไทยนิจาดีอัตวยูแข่งยักกว่าตามีย
ကျောင်းသားများကိုအကျံဖတ်မြန်မာစစ်ကောင်စီကကျုံလို့ရေးဘူးရွာဘက်တို့လက်နက်ကြီးများ အကျန်းဖတ်မြန်မာစစ်ကောင်စီကကျုံလို့ရေးဘူးရွာဘက်တို့လက်နက်ကြီးများနှစ်ရက်ဆက်တိုက်ပစ်ခတ်နေသည့်အတွက်ရွာသားများတိတ်ဆောင်နေထိုင်ရပြီးဂျိုင်းမြစ်အရှိဘက်ကမ်းရွာများသို့လည်းလက်နက်ကြီးခြောက်လက်ပစ်ခတ်မှုဆက်ရှိနေကြောင်းဒေသခံများကပြောသည်။နှစ်တလောကော့ဂရိတ်မြို့အနီးတစ်ဝိုက်ရှိရန်ကုန်ကြောင်ရှာကုန်းရွာတိတ်ကုန်းနှင့်ပဒံကူးကျေးရွာဘက်များတွင်အကျန်းဖတ်မြန်မာစစ်ကောင်စီတပ်နှင့်
ကောင်းစီတက်၏လက်ကျန်စစ်ပြူဟာစခန်းတစ်ခုဖြစ်သည့်ခေါ်ဘုတ်စခန်းအားပြီးသက်တိုက်ခိုက်သိမ်းပိုင်နိုင်ခဲ့သည်အကျန်းဖတ်စစ်ရှုံးကောင်းစီ၏ခေါ်ဘုတ်တပ်စခန်းသည်မဟာဗျူဟာအယအရေးပါသည့်စခန်းတစ်ခုဖြစ်ကစခန်းအားတထောင်900ကိုးဆယ်နှစ်ခုနှစ်တွင်လာရောက်တပ်ဆွဲထားပြီးသည့်အချိန်မှစ၍ဒေသရင်းရှိအပြစ်မဲ့ပြည်သူများအားညှဉ်းပန်းနှိပ်စက်ခြင်းအကြောင်းမဲ့ဖမ်းဆီးတပ်
ข้อบูดสักคันดีอาจารย์พัศชงกองสีลุยอาเตียโจคันสีดีคลายยาเสกุคมียาเนียตงเสลีคมียาตงยาเลเสเนคมียาตงยาเลเสเตเตยมียามาสุปองตะสวยทากายคูไตไข่ติงไปหมู่อตรวนอาจารย์พัศชงกองสีพม่าเตสมุที่ไข่ยาชิมุเนทวดเยบีเลียพันสีนายมุมียาชิจังกูยคูที่อดีตพิวมียาเดจังสักคันติงไตปวยรวนปาวินดีตัมมุมียามาสูดี อาจารย์พัศชงกองสีมาน้ากูคีโอสุบูโดมิวเนมูโดขยายด้วยสิที่ก่อทาเจียวด้วยตัวจะได้เลี้ยวเพียบงสันตะลงลายเอาเจ้าชาเกียอเลเรนจังตะลงเอ็งตงลงเนจังตุตาสองตะลงที่ใครเปียสีตัวเกดีลาดูเอาตัวว่าละนิเสงายันนิรุนเลยอาจารย์พัศชงกองสีมาป้าให้โอสุบูโดมิวเนมูโดขยายด้วยสิโซเวเรเจียวด้วยตัวได้เลี้ยวเพียบงสันตงลงลายเอาเจ้าชาเกียนั่นคริสเตียนพยาชิกูจังสองตะลงเนเอ็งตงลงที่ใครเปียสีตัวเกดี เกเอยูเกเยมิวตาสีโยงกอดูเลอโชเนมีคลเลรุทุกขยายมุมยูเนเนเลรุมยูเนตรวนอาณาติงอาจารย์พัฒน์ยมาสิกองสีเต็มมาปีดูรุรุอาบยิมมาทาบีปีดูรุรุมียาเนทายาเจียวตรวนยูเอเจชิชิและเนจีมียาเพจิกเข็ดเชนทรงเพจปงเจไตไข่เชนโนจังซาเตนจังเดจังพยาจังเดจังเนเนเองตะลงที่ไข่เปียสีเกียบีอาบยิมเมอเยตาปีดูตะอูที่ไข่เดียยาชิเกกาคลิงเอตะอูเตสงเกียดี เกเอยูมุมยูเนตรวนอาณาติงอาจารย์พัฒน์สิกองสีเต็มขมยาตงยางาเซตเนคลายาชาวเซตเยมานั่นเนจีสุสุบังกูลงพิกเข็ดเกียยาจีเอเจียวตรวนดูลีลงจ้าเยาเป่าเกวเกบีเจงาลงมาโนกโลเจียวตรวนจ้าเยาเป่าเกวเกียเจียวเนโซบาเลเกที่ไข่เดียยาชิเกียดี
when you have to say that the Anna then Jan Pesit Gongsi Demyadi, Nangong Jiyua Dwindu, Trompie, Bongje Daikai Kebi now, Mile Chenwe, Jiyua Dwindu, Jan Pem Yama Taman Bongje Daikai Kea, Jiyua Wang Satin Jang the Jang Timan Jesse Gayadi, Tobin, Degi Lu Jiyua Dwindu, Jan Pem Yama Sit Jang to when you have to say that the Anna then Jan Pem Yama Sit Gongsi Demyan, Lenna Jinya, Pikachinne, Trompie, Bongje Daikai Mumia Jang, Degi Lu Jiyua, Yile Jiyua. ยาจีอินจียาจีดูลูดูมยาดีเจ้ายุนเทลันบียาลงจุดแต่เปลือยยาดูทบีเต็งช่องนี้จ้ายาดีทบีเต็งช่องนี้ยาดีนุกโลจียามยามาจีดูลูดูมยากูฟีเบอร์มาเรนเจอร์พวยมาเนทาวเนเซลีคุเนออโตวาลาตงเซเยนีรวยเยาว์ซานเยคาด้วยตัวยากุนีทาวเป็นเกดีเกเอยูเลรูมยูเนด้วย นี่ท้องนี่เสรีคุณเนี่ยเอาตัวว่าละนี่เสกูยันนี่ยันนี่ลีน่าอีเชนเว่กุญช่างว่าสิอาณาเดย์จันพัสสิกองสีเตอีลูกชาเต็มยาดีอันนั้นบอกเจียวมาเนบีว่าตายาเจียวอัดเวนดูทรงเพียบงเจได้ใครเขียเจียวเนี่ยกูมองโซอีเนี่ยเองจะลงที่แม่เจสีเกียบีมองลิงแคมพิวเมียที่ใครตีทรงเกียบี